ཇུ་ལེ། དེ་རིང་གནས་ཚུལ་ཀུན་དང་མཉམ་པོ་ང་རིག་འཛིན་རྣམ་རྒྱལ་སོང་ལ། གནས་ཚུལ་ཁག་ཚ་ཀུན་སྡེ་དཔོན་བཀྲ་ཤིས་རྒྱལ་མཚན་ནང་བློན་ཨ་མིད་ཤ་དང་མཉམ་པོ་ཐུག་ག་མཛད་དེ་ལ་དྭགས་སི་དོན་ས་ཁག་ཅན་ཀུན་ནི་སྐོར་ལ་མགྱོགས་པ་སེལ་ཐབས་མཛད་ཅེས་ལ་གསུང་གྲོས་མཛད་དེ་ནོག། མར་ཆེལ་ཏེ་ཚེས་24ཞག་ག་གླེ་ཇོ་གཙུག་ལག་ཁང་ངི་སྐུ་གསུང་ཐུགས་རྟེན་ཀུན་ལྷ་མོ་ཁང་དང་དྷརྨ་སེན་ཊར་གཉིས་ཀའི་ནང་ང་སེ་བ་སེར་ཕྲེང་དང་མཉམ་པོ་གདན་འདྲེན་ཞུ་བ་མཛད་ཅེས་ཨིན་ནོག། དབུས་གཞུང་མངའ་སྡེའི་ནང་ང་ཨིན་ཕོར་མེ་ཤན་ཊེག་ནོ་ལོ་ཇི་དང་ཌི་ཇི་ཊ་ལའི་ཟེ་ཤན་ནི་འཆར་གཞི་ལག་ལེན་ནི་ནང་ང་ཁྱོང་ཡོད་མཁན་ནི་སྐོར་ལ་དྲུང་སྤྱི་ཌོག་ཊར་པ་ཝན་ཀོ་ཊ་ཝ་ལིས་བསྐྱར་ཞིབ་མཛད་དེ་ནོག། ཀ་ས་ཏར་གནས་ཚུལ་ཀུན་ཞིབ་གསལ་དང་མཉམ་པོ། སྡེ་དཔོན་བཀྲ་ཤིས་རྒྱལ་མཚན་ནང་བློན་ཨ་མིད་ཤ་དང་མཉམ་པོ་ཐུག་ག་མཛད་དེ་དབུས་གཞུང་མངའ་སྡེའི་ཕན་བདེ་དང་ཡར་རྒྱས་སི་ཕི་ཡ་རྒྱ་གར་གཞུང་ངི་ཕྱོགས་ནེ་རོགས་མཐར་སྐྱེལ་མཛད་ཅེས་པ་ཐུགས་རྗེ་ཆེ་ཞུ་བ་མཛད་དེ་ནོག། ཨིན་ན་དུས་ལ་སྡེ་དཔོན་ནིས་ཉིན་ལས་ཀ་ཕྱག་ལས་མཛད་མཁན་ལས་བྱེད་པ་ཀུན་ནི་དུས་ཡུན་རིང་སི་འདོད་དོན་འགྲུབ་བཅུག་ཅེས་དབུས་གཞུང་མངའ་སྡེ་ཕི་ཡ་སྔོན་ནི་ལོ་5 ནི་ཕར་ལ་དམིགས་བསལ་ལི་དངུལ་རོགས་སལ་ཅེས་དང་ཝའི་བྲེན་ཊ་བི་ལེཇ་པྲོ་གྲམ་མི་ནང་ལོགས་ཀ་ས་མཚམས་སི་སྐོར་ཡང་ལ་ཡར་རྒྱས་བཏང་ཅེས་སི་ཕི་ཡ་འདེམས་འཇོག་སི་ཡ་ཅན་བེ་སི་ཀེམ་མར་སི་མིག་ལ་དང་གུན་ཨན་ལེ་ཌྲག་སི་ཀའི་རི་ཟབ་ཅོ་ཅེས་དང་གལ་ཝན་ཡུལ་ལྗོངས་སྐོར་ཡང་སི་གཙོ་གནད་སི་ཚུལ་ལ་ཕེ་ཅེས་ཅན་གུན་ལ་སྲིད་བློན་དང་ནང་བློན་ལ་ཐུགས་རྗེ་ཆེ་ཞུ་བ་མཛད་དེ་ནོག། ཨིན་ན་དུས་ལ་སྡེ་དཔོན་ནིས་གཞན་ཡང་ཡར་རྒྱས་སི་འཆར་གཞི་སྣ་ཚོགས་གུན་ལ་གནང་བ་ཐོབ་སྟེ་ཡོད་མཁན་གུན་ལའང་ཐུགས་རྗེ་ཆེ་ཞུ་བ་མཛད་དེ་ཞིག། སྡེ་དཔོན་ནིས་ནང་བློན་དང་མཉམ་པོ་གངས་རིན་པོ་ཆེ་གནས་མཇལ་ལ་ལ་དྭགས་ནེ་སྐྱོད་ཅེས་ལ་གནང་བ་སལ་ཅེས་ཕོ་ཏོ་ལ་སྟག་ལང་ལ་བ་ར་ལ་ཅ་ལ་སིང་གེ་ལ་དང་མཁར་གདོང་ལ་གུན་ནི་ཀ་རྒྱང་ཁུངས་ཕུད་ཅེས་སི་འཆར་གཞི་གུན་ལ་གནང་བ་ཐོབ་བཅུག་ཅེས་སི་སྐོར་ལའང་གསུང་གྲོས་མཛད་དེ་ནོག། ཨིན་ན་ཞལ་འཛོམས་མི་རིང་ལ་ལ་དྭགས་སི་དོན་ཚན་ཁག་ཅན་གུན་ནི་ཀ་དུས་སི་ཀ་སེལ་ཐབས་ཕིང་ཅེས་ཁག་ཅན་ནི་སྐོར་ལ་གསུང་གྲོས་མཛད་དེ་ནོག། ཡང་སྲིད་བློན་ན་རེན་དར་མོ་དི་དང་ནང་བློན་ཨ་མིད་ཤའི་དབུ་སྐྱོང་ངི་ནང་ང་ལ་དྭགས་སི་ནང་ང་ཡར་རྒྱས་གོང་འཕེལ་ཁྱོང་ཅེས་སི་རེ་འདོད་མངོན་བཅུག་ག་མཛད་དོག། དབུས་གཞུང་མངའ་སྡེའི་དྲུང་སྤྱི་ཌོག་ཊར་པ་ཝན་ཀོ་ཊ་ཝ་ལིས་ལ་དྭགས་སི་ནང་ང་ཨིན་ཕོར་མེ་ཤན་ཊེག་ནོ་ལོ་ཇི་དང་ཌི་ཇི་ཊ་ལའི་ཟེ་ཤན་ནི་འཆར་གཞི་ལག་ལེན་ནི་ནང་ང་ཁྱོང་ཨིན་ཡོད་མཁན་ནི་སྐོར་ལ་བསྐྱར་ཞིབ་མཛད་དེ་ནོག། ཌོག་ཊར་པ་ཝན་ཀོ་ཊ་ཝ་ལིས་འབྲེལ་ཡོད་དཔོན་པོ་གུན་ལ་ཨིན་ཊར་ནེཊ་ནི་ཞབས་ཏོག་ཁེབས་ཞུགས་ཏེ་གཞུང་ངི་ཞབས་ཏོག་གུན་ཌི་ཇི་ཊལ་ལི་ནང་ང་ཕབ་ཅེས་དང་ཡོན་ཏན་ཁམས་བདེ་དང་གཞུང་ཚིར་རི་ལས་ཁུངས་གུན་ནི་ནང་ང་ཨིན་ཕོར་མེ་ཤན་ཊེག་ནོ་ལོ་ཇི་ལྡན་ནི་ཞབས་ཏོག་གུན་ཁྱབ་སྤེལ་མཛད་ཅེས་ལ་ཤུགས་རྒྱབ་པ་མཛད་དེ་ནོག། འི་ཚོགས་པའི་ནང་ང་གསར་སྤེལ་དང་བཟོ་ཐབས་སི་སྐོར་རི་དྲུང་ཡིག་གིས་ཤུགས་རྒྱ་ལ་ཡོད་མཁན་ནི་ཨིན་ཊར་ནེཊ་ཡི་ལྡན་ནི་བཟོ་བ་ཡར་རྒྱས་བཏང་ཡོད་མཁན་ནི་སྐོར་ལ་ཤད་ད་མཛད་དེ་ཞིག། 4G སེ་ཅུ་རེ་ཤན་པྲོ་ཇེཀ་ཊི་ནང་ལོགས་ཀ་ལ་དྭགས་སི་ཨིན་ཊར་ནེཊ་མེད་མཁན་ནི་སྒམ་ཡུལ་གུན་ནི་ཕི་ཡ་4G་ཅན་ནི་ཊ་ཝར་241་ལྷང་ཅེས་སི་གནང་བ་ཐོབ་སྟེ་ཡོད་མཁན་ནི་སྐོར་ལ་ཤད་ད་མཛད་དོག། ཟུ་ཇི་ལའི་ཀ་ནེ་ཁ་འཐེན་ཅེས་སི་ལས་སི་ཧྲུལ་ལིན་ཡོད་མཁན་པོ་པྲོ་ཇེཀ་ཝི་ཇ་གི་ཀ་མན་ཌར་དང་SDM་དྲ་སིས་ལྟ་རྟོག་ཚད་ལེན་ན་མཛད་དེ་ནོག། འི་དུས་དཔོན་པོ་གུན་ནི་ཟུ་ཇི་ལའི་ཀ་ཁ་འཐེན་ཅེས་སི་ལས་སི་ལ་གཟིགས་ས་མཛད་དེ་ཞིག། BRO་ལས་བྱེད་པ་གུན་དང་འཕྲུལ་འཁོར་གུན་ལ་ཀ་ཟུག་ཚོད་ལྟ་རེ་བིང་ངིན་འདུག། དེ་ཐོག་ག་ལྟ་རྟོག་མཛད་དེ་ནོག། དག་ས་ཚུགས་པ་ཤ་ཏ་ནི་ཡང་འི་གཞུང་ལམ་ཆེན་མོ་ཙམ་ཐུབ་མགྱོགས་པ་ཕེ་ཅེས་སི་ཕི་ཡ་གཞུང་ཚིར་རི་ཕྱོགས་ནེ་ཁ་འཐེན་ཅེས་སི་འཕྲུལ་འཁོར་སྐྱེད་དེ་སལ་ཏེ་ཡོད་དེ་ནོག། རྒྱ་གར་རི་རླུང་དམག་གི་ཕྱོགས་ནེ་བེས་པ་576་གནས་ས་སོ་སོ་ནེ་སྐྱེལ་འདྲེན་ཅོས་ཏེ་ཁྱོངས་ཏེ་ནོག། IL-76་གནམ་གྲུ་སི་རི་ན་གར་དང་ཇམ་མུ་ནེ་ལེ་ཚུགས་པ་ཐེངས་གཉིས་ཧྲུལ་ཏེ་བེས་པ་455་ཁྱོངས་ཏེ་ནོག། དེ་ན་ཙོགས་ལ་AN-32་ཀར་གིལ་ཀོ་རི་ཡར་རིས་སི་རི་ན་གར་ནེ་ཀར་གིལ་དང་ཀར་གིལ་ནེ་སི་རི་ན་གར་རི་བར་ལ་ཧྲུལ་ཏེ་བེས་པ་71་སྐྱེལ་འདྲེན་མཛད་དེ་ནོག། ཡོན་ཏན་ནི་ཞབས་ཏོག་དགའ་སྐྱིད་མེད་པ་ཐོབ་བཅུག་ཅེས་བློ་སྐྱེད་ཐུབ་པ་ཅོ་ཅེས་སི་ཁག་ཅིག་གི་ཚུལ་ལ་རྒྱ་གར་རི་རླུང་དམག་གིས་རང་སྐྱོང་ཚོགས་པའི་ཞུ་ཡི་ཀ་ཁ་ཚ་ནེ་བཞག་སྟེ་འགག་སྟེ་ཡོད་མཁན་ཡུལ་ལྗོངས་སི་དགེ་རྒན་གུན་སྐྱེལ་འདྲེན་མཛད་དེ་ནོག། རླུང་དམག་གི་ཧེ་ལི་ཀོབ་ཊར་བརྒྱུད་དེ་ལེ་ནེ་ལིང་ཤེད་ལ་བེས་པ་15་སྐྱེལ་འདྲེན་མཛད་དེ་ནོག། དེ་འཕྲོ་ཕྲུ་གུ་ཨོམ་འཐུང་གཅིག་གང་ཐེས་ཏེ་ནོག། ལོག་ལམ་མ་ལིང་ཤེད་ནེ་ལེ་ཡ་བེས་པ་གསུམ་ཁྱོངས་ཏེ་ནོག། ཀ་འཕྲོ་ཌོག་ཊར་གཅིག་དང་དགེ་རྒན་ཞིག་ཐེས་ཏེ་ནོག། སྡེ་དཔོན་བཀྲ་ཤིས་རྒྱལ་མཚན་ནི་རླུང་དམག་དང་ཁག་ཁུར་པ་དཔོན་པོ་ཨ་ཏ་ལ་ཁཱན་དང་གཞན་ཡང་འབྲེལ་ཡོད་དཔོན་པོ་ཆེན་མོ་གུན་དང་ལས་བྱེད་པ་ཚང་མ་ལ་ཐུགས་རྗེ་ཆེ་ཞུ་བ་མཛད་དོག། མི་ཤན་ཝ་ཚ་ལའི་ནང་ལོགས་ཀ་གླེ་རྫོང་ངི་སྲུང་སྐྱོབ་བི་ཡུ་ནིཊ་ཊི་ཕྱོགས་ནེ་མར་ཆི་ཟླའི་ཚེས་1་ནེ་15་ཚུགས་པ་སྭ་ཆ་ཏ་ཧི་པག་ཝ་ཌ་རྩི་ཡ་མཛད་དེ་ནོག། འི་གཙང་སྦྲའི་བདུན་ཞག་གཉིས་སི་ལས་འགུལ་བོ་Cleanliness a Habit Not a Occasion ཡང་ན་གཙང་སྦྲ་བོ་སྐབས་ཤིག་མན་པ་ལོབས་ཤིག་ཨིན་ནོག་མོལ་ལིན་ཞིག། བརྗོད་གཞིའི་ནང་ལོགས་ཀ་སྒྲིག་རིམ་སྣ་ཚོགས་ཤིག་Child Care Institution གུན་ནི་ནང་ང་ཧྲུལ་ལ་མཛད་དེ་ནོག། རྟིང་མཇུག་གི་ཞག་ག་District Child Protection Unit ཀ་མཛད་སྒོ་ཞིག་གྲ་སྒྲིག་མཛད་དེ་ཡོད་དུས་Juvenile Justice Board ཡི་འཐུས་མི་ཡེ་ཤེས་བཀྲ་ཤིས་གསུང་བཤད་སལ་ལ་མཛད་དེ་ཞིག། གཙང་སྦྲ་འདུག་ཅེས་པོ་ཞག་དང་ངི་མི་ཚེ་ལོབས་ཤིག་གྱུར་བཅུག་ཅེས་ཨིན་ཁན་ཁག་ཅན་ཨིན་ཁན་ནི་སྐོར་ལ་བཤད་སལ་ལ་མཛད་དེ་ནོག། ཨིན་ན་མཛད་སྒོའི་སྐབས་སུ་རྒྱལ་ཁག་ཡུལ་ལྡན་ནི་ཕྲུ་གུའི་སྲུང་སྐྱོབ་བི་ཚོགས་པའི་པྲོ་གྲམ་མེ་ནེ་ཇར་ཨབ་དུལ་ར་ཧིམ་མིས་གསུང་བཤད་སལ་ལ་མཛད་དེ་ཞིག། སྭ་ཆ་ཏ་ཧི་པག་ཝ་ཌའི་མང་ང་དྲང་པོ་ཅོ་ཅེས་ལ་ཐབས་སྣ་ཚོགས་ཤིག་ལག་ལེན་ནི་ནང་ཁྱོང་ཅེས་ལ་བཤད་སལ་ལ་མཛད་དེ་ནོག། སློབ་གྲྭ་སྐྱོད་མཁན་ནི་སློབ་ཕྲུག་གུན་ལ་པར་དྷན་མན་ཏྲི་ཇན་ཨ་རོ་གྱ་ཡོ་ཇ་ནའི་ཀཱརྜ་ཡང་PMJAY ཅོ་ཅེས་དང་འབྲེལ་ཏེ་གླེ་རྫོང་དཔོན་སན་ཏོ་སུག་དེ་བའི་གཞུང་དང་སྒེར་རི་སློབ་གྲྭའི་སློབ་སྤྱི་གུན་ནི་ཚོགས་པ་ཞིག་འབོད་ད་མཛད་དེ་གསུང་གྲོས་མཛད་དེ་ནོག། འི་དུས་རྫོང་དཔོན་ནི་སློབ་སྤྱི་གུན་ལ་རང་རང་ངི་སློབ་གྲྭའི་ནང་ང་PMJAY ཀཱརྜ་མེད་མཁན་ནི་སློབ་ཕྲུག་གུན་ནི་ངོ་རྟགས་མཛད་ཅེས་ལ་མོལ་ལིན་ཞིག། སློབ་ཕྲུག་གུན་ཨ་ཡུཤ་མཱན་བྷ་རད་དི་ནང་ལོགས་ཀ་ཆུད་དེ་ཡོད་མི་ཡོད་དི་སྐོར་ལ་བཀའ་སྤེལ་ལ་མཛད་དེ་ནོག། དེ་ན་ཙོགས་ལ་རྫོང་དཔོན་ནི་གོལ་ཌན་ཀཱརྜ་མེད་མཁན་ནི་སློབ་ཕྲུག་གུན་ནི་མིང་ཐོ་བཅོས་ཏེ་ཁམས་བདེ་དཔོན་པོ་ཆེན་མོ་ཨ་བཀལ་ཅེས་སི་ཕི་ཡ་རྫོང་ངི་ཡོན་ཏན་ལས་ཁུངས་སི་དཔོན་པོ་ཆེན་མོ་ཨ་བཀའ་སྤེལ་ལ་མཛད་དེ་ནོག། PMJAY འཆར་གཞི་བརྒྱུད་དེ་ནང་ཚང་ས་རེ་རེ་ཨ་སྨན་ཁང་ཆེན་མོ་གུན་ནི་ནང་ང་སྨན་དཔྱད་དི་ཕི་ཡ་གཞུང་ངི་ཕྱོགས་ནེ་ཁམས་བདེ་ཨིན་ཤོ་རེན་སི་ཕི་ཡ་པེ་ནེ་འབུམ་5འི་རོགས་སལ་ཨིན་ནོག་མོལ་ཏོག། དབུས་གཞུང་མངའ་སྡེའི་གྲོང་སྤྱི་གོ་ས་སོ་མའི་ཀ་སྐོ་བ་མཛད་མཁན་ཌོག་ཊར་པ་ཝན་ཀོ་ཊ་ཝ་ལི་རྩིས་པའི་ནང་ང་ཀར་གིལ་རང་སྐྱོང་ཚོགས་པའི་ཕྱོགས་ནེ་ཨིབ་ཏར་ཞིག་སྐུ་མགྲོན་ཞིག་ཕུལ་ལ་མཛད་དེ་ནོག། འི་དུས་སྡེ་དཔོན་ཌོག་ཊར་མོ་ཧམ་མད་ཇ་ཕར་ཨ་ཁོན་ནེ་ཌོག་ཊར་པ་ཝན་ཀོ་ཊ་ཝ་ལ་ལས་འགན་དང་ཁག་སོ་མ་ལེན་ཅེས་པོ་བཀྲ་ཤིས་བདེ་ལེགས་ཞུ་བ་མཛད་དེ་ཞིག། ཁོང་ངིས་ལ་དྭགས་སི་ཕན་བདེ་ཕི་ཡ་ལྟ་བ་བོར་ཏེ་ཡོད་མཁན་བོ་ལ་དྭགས་སི་ཡར་རྒྱས་སི་ནང་ང་ཕན་ཐོགས་སླེབ་ཅེས་སི་རེ་བ་མངོན་བཅུག་ག་མཛད་ཏོག། ཨིན་ན་མཛད་སྒོའི་སྐབས་ཌོག་ཊར་པ་ཝན་ཀོ་ཊ་ཝ་ལིས་རང་སྐྱོང་ཚོགས་པ་ཀར་གིལ་ལི་ཕྱོགས་ནེ་དགའ་བསུ་ཞུ་ཅེས་སི་སྒྲིག་རིམ་གྲ་སྒྲིག་མཛད་ཅེས་པོ་ཐུགས་རྗེ་ཆེ་ཞུ་བ་མཛད་དེ་ཞིག། ཁོང་ངིས་དབུས་གཞུང་མངའ་སྡེའི་ནང་ང་བ་ཇེཊ་ཊི་ཐོག་ནེ་ཕྱག་ལས་བསྒྲུབས་ཏེ་ཡོད་མཁན་དང་གཞན་ཡང་ལས་སིར་ཧྲུལ་དགོས་ཡོད་མཁན་ནི་སྐོར་ལའང་བཤད་ལ་མཛད་དེ་ནོག། ལ་དྭགས་ནང་པའི་ཚོགས་སྡེའི་ཕྱོགས་ནེ་དེ་རིང་གསར་སྤེལ་ཚོགས་པ་ཞིག་འབོད་ད་མཛད་དེ་གླེ་ཇོ་བོའི་གཙུག་ལག་ཁང་སོ་མ་གསར་བཞེངས་མཛད་ཅེས་ཨིན་མཁན་བོ་སྣང་ངི་ནང་བོར་ཏེ་གླེ་ཇོ་བོའི་གཙུག་ལག་ཁང་ངི་ནང་ང་བཞུགས་ཏེ་ཡོད་མཁན་སྐུ་གསུང་ཐུགས་རྟེན་གུན་ལྷ་མོ་ཁང་དང་དྷརྨ་སེན་ཊར་ལྕོག་ལམ་གསར་རི་དགོན་པ་གུན་ནི་ནང་ང་མར་ཆི་ཟླའི་ཚེས་24ཞག་ག་སྤོས་ཏེ་གདན་འདྲེན་ཞུ་ཅེས་ཨིན་མཁན་ནི་སྐོར་ལ་བཤད་ད་མཛད། སེན་ཊར་ལ་ཞུ་ཅེས་ཨིན་ནོག། དེ་རུ་ཇོ་རིན་པོ་ཆེ་དེ་ནེ་དགོན་པ་སོ་མ་སྒྲུབ་སྒྲུབ་ཚུགས་པ་ང་ཏང་ལྕོག་ལམ་ས་བོར་ཅེས་ཨིན་ནོག། དེ་ནེ་དེ་ཞག་ག་སྔ་ཏོག་ང་ཏང་གླེ་ཇོ་ཁང་ང་མི་མང་ཀུན་ཀ་གུན་སྐྱོད་ཞུས་ཏེ་ང་ཞའི་ཞུ་བ་ཕུལ་ཏེ་ཡོད། དེ་གུན་སྔ་ཏོག་ཆུ་ཚོད་8དེ་ཀ་སྐྱོད་ཅེས་ཨིན་ནོག། དེ་ནེ་9ནེ་10འི་བར་དུ་དེ་ནེ་སྐུ་ཆུང་ང་གུན་ང་ཏང་ངི་དི་བི་ནང་ང་ང་ཏང་ངི་ཞུ་ཅེས་ཨིན་ནོག། ཨི་ཀ་ནེ་དེ་ནེ་ཆུ་ཚོད་11ནེ་འགོ་ཟུགས་ཏེ་དེ་ནེ་ཇོ་རིན་པོ་ཆེ་ནང་དེ་ནེ་ང་ཏང་ངི་གུ་རུ་རིན་པོ་ཆེ་དེ་ནེ་སྤྱན་རས་གཟིགས་ཡང་ང་ཏང་ངི་སྐུ་གདུང་ཅིག་ཡང་བཞུགས་ཏེ་ཡོད་ནོག། དེ་ཚང་ཀ་མ་རྒྱས་པ་ཅོས་ཏེ་ལེ། དེ་ནེ་གསེར་ཊང་ཕོགས་སྐལ་ཅོར་ནང་རགས་ཏེ་ཇོ་ཁང་ནེ་དྷརྨ་སེན་ཊར་ལ་ཞུ་ཅེས་ཨིན་ནོག། ཀ་རུ་དེ་ནེ་ཨི་སྐུ་ཚང་ཀ་ང་ཏང་ངི་དགོན་པ་སྒྲུབ་སྒྲུབ་ཚུགས་པ་ཨ་རུ་བཞུགས་ཤེས་ཨིན་ནོག། ཨིན་ན་ལེ་ཚེས་པ་20ནེ་ཡང་བ་ང་ཏང་ཇོ་ཁང་ནང་ཁུག་ག་དེ་ནེ་སུའང་སྐྱོད་ཅེས་མ་ནོག། ཅི་ཞུ་ན་དེ་ནེ་རྩྭ་སྤྱི་རུ་བའི་ལས་ཚང་མ་དེ་ཞག་ནེ་ཕར་ལ་ང་ཏང་ཉི་མ་གཉིས་ཨིན་ནའང་སལ་ཅེས་ཨིན་ནོག། ཇོ་ཁང་བོ་དེ་ནེ་ཇོ་ཁང་ནང་ཁུག་ག་ཚེས་པ་20ནེ་ཡང་བ་དེ་ནེ་མཇལ་ཁ་མེད་ཀྱག་ཡ་ལེ། སུའང་སྐྱོད་མ་དགོས། ཨིན་ནའང་དེ་ནེ་ཐོ་རེ་ནེ་ཕར་ལ་ལེ་ཅི་ཟེར་ན་ང་ཏང་ཅ་ལག་མང་པོ་ཞིག་དག་ས་དགོན་པའི་མཐིལ་ནེ་ཡོད་མཁན་ཕི་ལོག་ག་ཕིང་ཚར་ཏེ་ཡོད། ཕི་ཏོག་ང་ཏང་ཆུ་ཚོད་6པའི་ཀ་ སང་གོ་གཉིས་ཀ་བཅུག་ཅེས་ཟེར་ནོག་ལེ། ཏེ་ཆུ་ཚོད་6་པའི་སྟིང་ནེ་ཨི་ནང་ཁུག་ག་སུའང་སྐྱོད་མ་དགོས། མི་མང་པོ་ཞིག་ཨིན་ན་ཆུ་ནེ་ན་ཡོང་དུག། ཏེ་གུན་ནང་ཏེ་ནེ་ཏེ་སྟིང་ནེ་སྐྱོད་མ་དགོས་ཞུས་ཏེ་ང་ཞེ་ཚང་མ་ཞུ་བ་ཕུལ་ཅེས་ཨིན། འཛམ་གླིང་སྤྱིའི་ལྡ་ནི་ཨོ་ཌི་ཡོ་བི་ཞུ་ཨལ་དང་ཨེན་ཊར་ཊེན་མེན་ཊ་སམ་མིཊ་ཡང་ན་ཝེབས་2025འི་ཁག་ཅིག་གི་ཚུལ་ལ་ཀྲི་ཨེཊ་ཨེན་ཌ་ཆེ་ལེནཇ་ཞུས་ཏེ་གཙོ་གཞུང་ངི་གསར་སྤེལ་དང་འཕྲིན་སྐྱེལ་ལི་ལོན་ཁུངས་སི་སོ་ཤལ་AR ནི་ཨར་ཨེབ་ཞིག་ཕིང་ང་མཛད་དེ་ཡོད་དེ་ནོག། འི་ཨེབ་པོ་བརྒྱུད་དེ་མི་མང་སི་གུན་ལ་སྒྲིག་རིམ་སྣ་ཚོགས་ཤིག་གཟིགས་ཉན་ཅེས་ཨིན་ནོག། འི་སྐོར་ལ་སྙན་སྒྲོན་པོ་གཟིགས་སང་། या सार्वजनिक स्थान पर हों, बस ऐप का कैमरा ओपन करना है और उपयोगकर्ता पिछले 24 घंटों में अपने सटीक स्थान पर किए गए पोस्ट के साथ इंटरैक्ट कर सकते हैं। नियर ऐप वर्तमान में अपने MVP चरण में है, जिसे XR creator hackathon के अंतर्गत विकसित किया गया है और इसमें विस्तार की अपार संभावनाएं हैं। སྲིད་བློན་ན་རེན་དར་མོ་དིས་ལོག་ས་བའི་ནང་ང་པྲ་ཡག་རཱཇ་ཆེ་ནང་ང་སྐྱོད་མཁན་ནི་མ་ཧཱ་ཀུམ་མི་སྐོར་ལ་གསུང་བཤད་སལ་ལ་མཛད་དེ་ནོག། आज मैं इस सदन के माध्यम से कोटि कोटि देशवासियों को नमन करता हूं, जिनकी वजह से महाकुंभ का सफल आयोजन हुआ। महाकुंभ की सफलता में अनेक लोगों का योगदान है। मैं सरकार के, समाज के सभी कर्मयोगियों का སའི་ཀལ་ལིསྚ་ལེག་ཟེས་ཨང་མེ་ཨོ་རི་སའི་རྒྱལ་ས་བྷུ་བ་ནེ་ཤྭར་རི་ནང་ང་All India Inter University Track Cycling Men's and Women Championship ནང་ང་གསེར་རི་རྟགས་མ་ལེན་ཏེ་ལ་དྭགས་སི་དཔལ་བོར་ཅེས་པ་བི་ཇེ་པི་མ་ཧི་ལ་མོར་ཅའི་ཁྲི་པ་རིན་ཆེན་སྒྲོལ་དཀར་རི་བཀྲ་ཤིས་བདེ་ལེགས་ཞུ་བ་མཛད་དོག། སྡེ་དཔོན་བཀྲ་ཤིས་རྒྱལ་མཚན་ནི་ནིའུ་ལྡི་ལི་ནང་ང་བི་ཇེ་པི་ཡུལ་ལི་ལྡ་ནི་དྲུང་ཡིག་བི་ཨེལ་སན་ཏོས་དང་མཉམ་པོ་ཐུག་ག་མཛད་དེ་ལ་དྭགས་སི་ཁག་ཅན་དོན་རྩ་གུན་ནི་སྐོར་ལ་གསུང་གྲོས་མཛད་དེ་ནོག། འི་ཏུས་སྡེ་དཔོན་ནི་ལ་དྭགས་སི་ནང་ང་ལྡ་ནི་བཟོ་ཡར་རྒྱས་རྟེན་གཞིའི་སྐོར་ལའང་ལ་དྭགས་སི་རྒྱུ་ནོར་དཔལ་འབྱོར་དང་ཡར་རྒྱས་ཁྱོང་ཅེས་སི་ཐོག་གང་ལ་དྭགས་སི་ཚོང་ས་གུན་ཡུལ་ལི་ལྡ་ནི་ཀ་ཚོང་ས་གུན་དང་མཐུད་ཅེས་ལའང་ཞུ་བ་ཕུལ་ལ་མཛད་དེ་ནོག། ན་དང་མཉམ་པོ་དེ་རིང་གནས་ཚུལ་གུན་ཐོན། ང་དགོངས་པ་སལ་ལ་མཛད། ཇུ་ལེ།